ວ່າຖ້າໂຮງໜັງວັນນີ້ຂໍສະເໜີ ນັ້ນກໍຄືທີມຂອງລາວເນາະ ເຈົ້າພາບເນາະ ວັນນີ້ທີມທີ່ເຕະຕຶງທີ່ສຸດໃນໂລກເນາະຂອງລາວເນາະ ຍັງໄມ່ເຄີຍແພ້ໃຄ ເຕະມາສາມສີ່ນັດແລ້ວ ຍັງໄມ່ແພ້ໃຄເນາະ ຖືວ່າເກັ່ງຫຼາຍທີ່ສຸດແລ້ວ. ປີນີ້ທີມລາວເລ່ນໄດ້ດີຫຼາຍ ແລ້ວກໍພັດທະນາຂຶ້ນຫຼາຍ ຊະນະທາງອັນສາຍນ້ຳໂສຍມາ 1-0 ແລ້ວກໍຊະນະມາທາງອັນບ້ານຊຽງ 5 ປະຕູຕໍ່ 0 ເນາະ. ທີມລາວຖືວ່າແຂງແກ່ງຫຼາຍວັນນີ້ ແລະອີກໜຶ່ງຊະນະມາເຈົ້າພາບຊະນະຝຸ່ນໄມ້ 9 ປະຕູຕໍ່ 0. ທີມນັກເຕະຂອງລາວຖືວ່າແກ່ງຈິງໆ ຕ້ານທານໄດ້ຢູ່ຈິງໆ ເລ່ນວານໄດ້ແມ່ນຢຳຈິງໆ ຢາກປະທະກັບໃຄກໍໄດ້ໃນວັນນີ້ ທີ່ສະໜາມສະເຕດຽມຫ້ວຍລຸ່ມ ຢູໄນເຕັດ ກຸງມາດຣິດ ຖືວ່າເລ່ນໄດ້ດີວັນນີ້. ນັດຕໍ່ໄປຂໍໃຫ້ຊະນະເນາະ ໄມ່ມີໃຄທຽບທານໄດ້ຈິງໆ ຢາກເຈີໃຄກໍໄດ້ວັນນີ້. ຖືວ່ານັກເຕະຂອງລາວກໍຢູ່ໃນອັນລະດັບດີທີ່ສຸດຂອງນັກເຕະແຕ່ລະບ້ານ ເຂົາກໍເວົ້າກັນວ່າເອົາໄມ່ຢູ່ເລີຍ ທີມເຈົ້າພາບນີ້ມັນຕຶງທີ່ສຸດ ຂອງທີ່ສຸດແລ້ວ ເລ່ນບອນໄດ້ດີມາກ. ຂອບໃຈວັນນີ້ ອ້າຍໃຫຍ່ໃຈດີສະໜັບສະໜູນ ນັ້ນກໍຄືທ່ານເລື່ອງທອງ ທີ່ສະໜັບສະໜູນໃຫ້ເຈົ້າພາບນີ້ ວັນນີ້ສະປອນເຊີ ແລະແພັກນຳອີກ ຂໍຂອບໃຈ.